ངའི་གཅེས་པའི་ཡུལ་མི་ཀུན་ན་མས་ཀར། དེ་རིང་ཕྱི་ཟླ་ཌི་སེམ་བར་རི་ཚེས་27ཨིན་ནོག། ཞག་བཞིའི་སྟིང་ནེ་2021གི་ལོ་འགོ་འཛུགས་ཆ་ཅེས་ཨིན་ནོག། དེ་རིང་ངི་མན་ཀི་བཱད་པོ་2020ལོའི་སྟིང་མཇུག་གི་མན་ཀི་བཱད་ཨིན་ནོག། སྟིང་མ་མན་ཀི་བཱད་པོ་2021གི་ལོའི་ནང་ང་འགོ་འཛུགས་ཆ་ཅེས་ཨིན་ནོག། གྲོགས་པ་ཀུན། ངའི་དུན་ལ་ཉེ་ཞ་རང་ཀུན་ནི་བྲིས་ཁན་ནི་ཕྱག་བྲིས་མ་མང་པོ་འབྱོར་ཏེ་ཡོད། མའི་ཇི་ཨོ་ཝི་བརྒྱུད་དེ་སྤ་སྤེ་སལ་ཁན་ཀུན་ནང་ངའི་དུན་ལ་ཡོད། མི་མང་པོ་ཞིག་གིས་ཕོན་བརྒྱུད་དེ་རང་རང་ངི་སྙིང་གཏམ་ཀུན་བཤད་དེ་འདུག། ཞུ་ལོན་མང་ཆེ་བ་བུད་ཁན་ནི་ལོའི་ཉམས་མྱོང་དང་2021གི་ལོའི་ནང་ང་ཅོ་ཅེས་ནི་དམ་བཅའ་ཀུན་ནི་སྐོར་ལ་བྲིས་ཏེ་འདུག། ཀོ་ལ་པུར་ནེ་ཨན་ཇི་ལིས་ལོ་སོ་མའི་ནང་ང་ང་ཏང་ངི་ཞན་མ་ཀུན་ལ་བཀྲ་ཤིས་བདེ་ལེགས་དང་ཡིད་སྨོན་བཟང་པོ་སྔོན་བཅུག་ག་ནོག། ཡང་ད་ལན་ང་ཏང་ཀུན་ནི་ཞན་ཡང་ལས་སོ་མ་ཞིག་ཅོ་ཨིན་ཟེར་ཏེ་བྲིས་ཏེ་འདུག། ང་ཏང་ཀུན་ནི་ད་ལན་ཡུལ་ལའང་བཀྲ་ཤིས་བདེ་ལེགས་དང་ཡིད་སྨོན་བཟང་པོ་ཅི་ཡང་སྔོན་མི་བཅུག། ཨན་ཇི་ལི་ཇི། བདེན་པ་ནང་ཉེ་རང་ངི་བསམ་འཆར་མ་རྒྱལ་ལ་རག། ང་ཏང་ངི་རྒྱལ་ཁབ་2021གི་ལོའི་ནང་ང་ཡར་རྒྱས་སི་གོང་ངི་ཀ་ལེབ་བཅུག་ཨིན། འཛམ་གླིང་ངི་ནང་ང་རྒྱ་གར་རི་མིང་མང་ང་སྐད་གྲགས་ཅན་གྱུར་ཅིག། འི་སང་རེ་བ་ཆེན་མོ་ཞིག་ཡང་ཅི་བོར་ཨིན། གྲོགས་པ་ཀུན། ན་མོ་ཨེ་བི་ཀ་མུམ་བའི་པ་ཨ་བི་ཤེག་གིས་མེ་སེཇ་ཞིག་བཀལ་ཏེ་འདུག། ཏེ་ནང་ང་ཁོང་ངིས་2020ལོས་ཀ་ཟུག་ཞིག་ང་ཏང་ཀུན་ལ་སྟན་ཏེ་ཏངས་ཡང་ཀ་ཟུག་ཞིག་ལྷབས་ཏེ་སྐོར་ལ་སྔོན་ལ་བསམ་པ་ཞིག་ཡང་མ་འཁོར་ར་ཨིན་ནོག། ཀོ་རོ་ན་དང་འབྲེལ་ཏེ་སྤེ་ར་ཚང་མ་ཁོང་ངིས་བྲིས་ཏེ་འདུག། འི་ཡི་གེ་དང་ཞུ་ལོན་ཀུན་ནི་ནང་ང་ང་ཐུན་མོང་ངི་སྤེ་ར་ཞིག་མཐོང་འདུག། ཏེ་བོ་ངས་དེ་རིང་ཉེ་ཞ་ཀུན་ལ་བཤད་ཨིན། ཡི་གེ་མང་ཆེ་བའི་ནང་ང་མི་མང་ཀུན་ནི་ཡུལ་ལི་ཁྱུད་དང་ཡུལ་མི་ཀུན་ནི་མཉམ་རུབ་བི་ཐོག་ནེ་ཕྱག་ལས་མཛད་ཁན་ཀུན་ནི་སྐོར་ལ་བསྟོད་པ་ཕུལ་ཏེ་འདུག། ནམ་ཞིག་ཇན་ཏ་ཀར་ཕིའུ་ཙོགས་སི་ལས་འགུལ་ཧྲུལ་ལ་ཞིག་དང་ཏེ་ཀ་ནེ་འཇིག་རྟེན་གང་པོའ་སྐུལ་མ་ཞིག་ཐོབ་སྟེ་ཨིན་པིན། ཡང་ནམ་ཞིག་ལག་རྡབ་དང་ཐ་ལི་རྡུངས་ཏེ་ཀོ་རོ་ནའི་འགོག་ཐབས་སི་ཕྱག་ལས་མཛད་ཁན་ཀུན་ལ་བསྟོད་པ་ཕུལ་ཏེ་ཆིག་སྒྲིལ་སྟན་ཁན་ཀུན་ནང་མི་མང་ཀུན་ནིས་ཡིད་དུ་མཛད་དེ་ཨིན་ནོག། གྲོགས་པ་ཀུན། ཡུལ་ལི་ཁྲོམ་མི་ཕལ་པ་ཀུན་ལའང་འི་འགྱུར་བའི་ཚོར་སྣང་ཞིག་ལེབས་ཏེ་ཨིན་པིན། ངའི་ཡུལ་ལི་ནང་ང་རེ་བའི་ཁྱད་དྲག་པོ་ཞིག་ཡང་ལེབ་བ་མཐོང་། ཚོད་ལྟའང་མང་པོ་ཞིག་བྱུང་ཡང་དགའ་སྐྱིད་ལའང་མང་པོ་ཞིག་ཡོངས། ཀོ་རོ་ནའི་བཞག་སྟེ་འཇིག་རྟེན་ནི་ནང་ང་གཏོང་ལེན་ནི་ཚིར་ཀའི་ཐོག་ཡང་དགའ་སྐྱིད་མང་པོ་ཞིག་ཡོངས་ཏེ་ཨིན་པིན། ཨིན་ནའང་ང་ཏང་ཀུན་ནིས་ཏེ་ཙོགས་དཀའ་ལས་ཀུན་ནི་ཀ་ནེ་བསླབ་བྱ་ལེན་ཏེ་ཨིན་ནོག། རྒྱལ་ཁབ་བི་ནང་ང་ཁྱུད་སོ་མ་རེའང་བྱུང་། གལ་ཏེ་ཚིག་ཐོག་ག་ཞུ་ན་འི་ནུས་ཤུགས་སི་མིང་ང་ཨཱཏྨ་ནིར་བྷར་བྷ་རད་ཨིན་ནོག། གྲོགས་པ་ཀུན། ལྡི་ལི་ནང་ང་བཞུགས་ཁན་ཨ་བི་ནབ་བེ་ནར་ཇིས་ཁོང་རང་ངི་ཉམས་མྱོང་བྲིས་ཏེ་བཀལ་ཁན་བོའང་མ་ཡིད་འཕྲོག་པོ་ཞིག་འདུག། ཨ་བི་ནབ་ཇིའ་ཁོང་རང་ངི་གཉེན་དྲུང་ངི་ཕྲུ་གུ་རེའ་སྐྱེས་ཏང་ཅེས་སི་ཕིའ་ཕྲུ་གུའི་རྩེད་ཆས་ཡང་ན་ཊོའི་རེ་ཉོ་དགོས་ཤེས་ཡོད་པིན། ཏེའི་ཕིའ་ཁོང་ལྡི་ལིའི་ཇན་ཌེ་ཝ་ལའི་ཁྲོམ་མ་སྐྱོད། ཉེ་ཞ་མང་ཆེ་བ་ཐུགས་རྒྱུས་ཡོད་འགྲོ། ལྡི་ལི་ནང་ངི་ཁྲོམ་སྤོ་སའི་ཀལ་དང་ཕྲུ་གུའི་རྩེད་ཆས་སི་ཐོབ་སའི་ཁྲོམ་ས་ཞིག་གི་ཚུལ་ལ་མངོན་ན་ནོག། སྔོན་མ་ཏེ་རུའ་ཏེ་ཅ་ལག་ཀུན་རིན་ཅན་ཡོང་ཅེས་སི་དོན་དག་པོ་ཏེ་ཀུན་ཕྱི་རྒྱལ་ལི་ཡུལ་ནེ་ཁྱོངས་ཁན་ཅ་ལག་ཡོང་ང་ནོག། ཡང་ཉམ་པོ་ཅ་ལག་ཁེ་མོ་ཀུན་ནང་ཕི་ལོག་གི་ཡུལ་ཀུན་ནེ་ཡོང་ང་ནོག། ཨིན་ནའང་ཁོང་ངིས་ཡི་གེ་བརྒྱུད་དེ་བྲིས་ཏེ་འདུག། ད་ཏེ་རུའ་ཡོད་ཁན་ཚོང་པ་ཀུན་ནིས་ཚོང་ཉོ་ཁན་ཀུན་ལ་འི་ཅ་ལག་རྒྱལ་ལ་ཀུན་རྒྱ་གར་རང་ངི་ནང་ང་ཅོས་ཁན་ཨིན་ཟེར་རིན་བཙོང་ངིན་ཨིན་ནོག། ཡང་ཚོང་ཉོ་ཁན་ཀུན་ནིའང་རྒྱ་གར་རི་ནང་ང་ཅོས་ཁན་ནི་ཕྲུ་གུའི་ཅ་ལག་ཀུན་ཏོང་ཟེར་ཏེ་ཟེར་འདུག། ཏེ་ན་བོ་ད་བསམ་ཚུལ་ལི་ནང་ང་འགྱུར་བ་ཡོང་ཁན་ནི་མངོན་སུམ་མི་དཔང་པོ་ཞིག་ཨིན་ནོག། ཡུལ་ལི་མི་མང་ཀུན་ནི་བསམ་ཚུལ་ལི་ནང་ང་འགྱུར་བ་རྒྱལ་ལ་ཡོང་ངིན་ཞིག་དང་ཨིན་ནོག། ཏེ་བོའང་ལོ་གཅིག་གི་ཁ་འཁོར་རི་ནང་ང་འི་འགྱུར་བ་བོའ་ཚོད་བཟུང་ཅེས་སང་ལས་སླ་མོ་ཞིག་མ་ནོག། རྒྱུ་ནོར་དཔལ་འབྱོར་ལ་མཁས་པ་ཀུན་ནིའང་ཏེ་ཀུན་ཚད་ཅིག་གི་ནང་ང་སྐར་ཉན་ཅེས་སང་མེ་ནོག། གྲོགས་པ་ཀུན། ང་བི་ཤ་ཁ་པޓ་ནམ་ནེ་ཝེང་ཀཊ་མུར་ལི་པར་སཱད་དིས་བྲིས་ཏེ་ཡོད་ཁན་ནི་ཡི་གེ་ནང་ང་ཡང་བསམ་ཚུལ་སོ་མ་ཞིག་མངོན་བཅུག་སྟེ་འདུག། ཁོང་ངིས་བྲིས་ཅེས་ལ་ངས་2021གི་ཕིའ་ང་རང་ངི་ABC ཨེ་ཊེཆ་ཅོ་ཨིན་ཡོད། ང་འི་བོའི་དོན་དག་པོ་ཅི་ཨིན་ཟེར་ཏེ་ཧ་མ་གོ། སྟིང་ནེ་ངས་མཐོང་ཅེས་ལ་ཁོང་ངིས་ཡི་གེ་དང་ཉམ་པོ་ཅར་ཅིག་གང་བཀལ་ཏེ་འདུག་པིན། ནམ་ཞིག་ངས་ཏེ་ཅར་པོ་ཕེས་ཏེ་ལྟ་ཅིག་ང་ABC དོན་དག་པོ་ཧ་གོ། ABC དོན་དག་པོ་ཁོང་ངིས་ཨཱཏྨ་ནིར་བྷར་བྷ་རད་ཅར་ཟེར་ཏེ་ཨིན་ནོག། འི་བོ་བདེན་པ་ནང་ཡིད་འཕྲོག་ཅེས་སི་ཅར་ཅིག་འདུག། ཝེང་ཀཊ་ཇིས་ཏེ་ཅ་ལག་ཚང་མའི་ཐོ་ཞིག་ཅོས་ཏེ་འདུག། ག་ཀུན་ཁོང་ངི་དུས་རྒྱུན་བཀོལ་ལ་མཛད་དེད། འི་ནང་ང་ཨི་ལེག་ཊོ་ནིག་སི་ཊེ་ཤ་ནེ་རི་སེལཕ་ཀེར་ཨའི་ཊེམ་སི་ཐེ་ཏེ་གཞན་ཅ་ལག་སྣ་ཚོགས་ཤིག་ཡོད་དེ་ཨིན་ནོག། ཝེང་ཀཊ་རི་ཤད་ཅེས་ལ་ང་ཏང་ངི་ལ་ག་རང་ཡུལ་ལི་ཐོན་སྐྱེད་ཀུན་ལྷ་མོ་དང་ཉམ་པོ་ཐོབ་ནའང་ང་ཏང་ཀུན་ནིས་ཧ་གོ་ལ་མ་གོ་འ་ལ་ཕྱི་རྒྱལ་ལི་ཡུལ་ཀུན་ནི་ཅ་ལག་ཀུན་བཀོལ་འདུག། ད་ཁོང་ངིས་ཨིན་ན་ཕྱིན་ཆད་རང་ཡུལ་ལི་མི་མང་ཀུན་ནི་འབད་བརྩོན་ནི་ཀ་སྒྲུབ་མཁན་ཅ་ལག་ཀུན་བཀོལ་ཅེས་སི་དམ་བཅའ་མཛད་འདུག། འཕྲོད་པ་ཀུན་ཏེ་ན་ཙོགས་ལ་ཁོང་ངིས་གཞན་ཡང་བསམ་ཚུལ་ཞིག་གང་འཕྲོས་ཐུག་སྟེ་འདུག། ཀ་བོ་ང་མ་བདེ་མོ་ཚོར། ཁོང་ངིས་ཞུ་ཅེས་ལ་ང་ཏང་ཀུན་ནིས་ཨཱཏ་མ་ནིར་བར་བྷ་རད་དི་ཕྱོགས་སྐྱོར་ཅོ་ཨིན། ཨིན་ནའང་ཅ་ལག་ཐོན་སྐྱེད་ཅོ་མཁན་ཀུན་ནིས་ཅ་ལག་སྤུས་དག་ཐོན་སྐྱེད་མཛད་ཅེས་སི་ནང་ང་འཐུས་ཤོར་སླེབ་མ་དགོས་ཟེར་ཏེ་ཡང་ཞུ་ལོན་བཏང་དགོས་ཟེར་ཏེ་འདུག། སྤེ་ར་མ་དྲང་པོ་ཨིན་ནོག། ཟི་རོ་ཨི་ཕེཀྚ་དང་ཟི་རོ་ཌི་ཕེཀྚ་གི་བསམ་བློ་དང་མཉམ་པོ་ལས་ཅོ་ཅེས་སི་ད་ཨི་བོ་དུས་རྒྱལ་ལ་ཞིག་ཨིན་ནོག། ངའི་ཡུལ་ལི་བཟོ་གྲྭ་ཁང་ངི་འགོ་སྐྱོང་དང་ཐོན་སྐྱེད་མཛད་མཁན་ཚང་མ་ལ་ཞུ་བ་ཕུལ་ལད། ཡུལ་ལི་ཁྲོམ་མི་ཀུན་ནིས་གོམ་པ་དྲག་པོ་ཞིག་སྤོས་ཏེ་ཨིན་ནོག། ཝོ་ཀལ་ཕོར་ལོ་ཀལ་ལི་དཔེ་དེ་རིང་ཁང་པ་ཁང་པའི་ནང་ཁྱབ་སྟེ་ཨིན་ནོག། ད་ང་ཏང་ངི་ཡུལ་ལི་ཐོན་སྐྱེད་ཀུན་འཛམ་གླིང་ངི་ལྡན་ནི་ཐོན་སྐྱེད་གྱུར་ཅུག་ཅེས་སི་བློ་ཐག་བཅད་དགོས་ཤེས་སི་དུས་སླེབས་ཏེ་ཨིན་ནོག། འཛམ་གླིང་ངི་ཅ་ལག་སྤུས་ལེགས་ཤོས་པོ་ད་རྒྱ་གར་ནེ་སྤེལ་ཏེ་སྟན་ཏེ་བཏང་དགོས། ཏེ་ཕི་ཡ་ཡུལ་ལི་བཟོ་གྲྭ་དང་ཐོན་སྐྱེད་པ་ཀུན་མདུན་ལ་བིང་དགོས། སྟར་ཊ་ཨབ་པ་ཀུན་ནང་མདུན་ལ་བིང་དགོས། ཡང་ལན་ཅིག་ངས་ཝེང་ཀཊ་ལ་ཁོང་རང་ངི་བརྩོན་འགྲུས་སི་ཕི་ཡ་བཀྲ་ཤིས་བདེ་ལེགས་ཞུ་ཡད། འཕྲོད་པ་ཀུན། ང་ཏང་ཀུན་ནིས་ཨི་ཙོགས་སི་ལྟ་བ་ཀུན་ལག་ལེན་ནང་ཁྱོང་དགོས་ཤེས་ཨིན་ནོག། ངས་སྔོན་ལ་ཞུས་པིན། ཡང་སྐྱར་ཞུ་བ་ཕུལ་ལ་ཡོད། ངེ་ཞ་ཀུན་ནི་ཡང་ཐོ་ཞིག་མཛད་དེ་ཀ་ཕྱི་རྒྱལ་ལི་ཅ་ལག་པོ་ནེ་ཉེ་རང་ངི་ཀ་ཁྱད་སླེབས་ཏོག། ཏེ་ཐོག་ག་ཏན་ཏན་གཟིགས་ས་མཛད། ཡང་ཏེ་ཙོགས་ཀུན་རྒྱ་གར་རི་ནང་ང་སྒྲུབ་ཅེས་སི་ཐོག་ག་རྒྱུས་མཛད། ཡང་ཕྱིན་ཆད་ནེ་རྒྱ་གར་རང་ངི་ནང་ང་སྒྲུབ་མཁན་ཅ་ལག་ཀུན་བཀོལ་ཅེས་སི་བློ་ཐག་བཅད་ད་མཛད། ངེ་ཞ་ཀུན་ནིས་ལོ་གང་ལོ་སར་རི་སྐབས་དམ་བཅའ་རེ་མཛད་ད་ནོག། ཡང་ད་ལན་ཡུལ་ལི་ཕི་ཡ་དམ་བཅའ་འགལ་མེད་མཛད། ངའི་གཅེས་པའི་ཡུལ་མི་ཀུན། ང་ཏང་ངི་ཡུལ་ལི་སྔོན་མའི་ཤེས་རིག་ཀུན་དང་ཀུན་སྤྱོད་དང་ལམ་ལུགས་སྲོལ་ཀུན་སྐྱོབ་ཅེས་སི་ཐོག་ག་ཞབས་ཏོག་དང་རང་སྲོག་སལ་མཁན་ཀུན་ཨིད་ཏུ་མཛད་ཅེས་སི་ཞག་ཅིག་གང་དེ་རིང་ཨིན་ནོག། དེ་རིང་ངི་ཞག་ག་གུ་རུ་གོ་བིན་ད་ཇི་ཡི་ཕྲུ་གུ་ས་ཧིབ་ཇ་དེ་ཟོ་ར་ཝར་སིང་དང་ཕ་ཏེ་སིང་ཉིས་ཀོ་སོན་ཏེ་ཡ་རྩིག་པའི་ནང་ང་སུབས་ཏེ་ཨིན་པིན། ཡང་མི་མཚོན་ཆ་བཏང་མཁན་ཀུན་ནིས་ས་ཧིབ་ཛ་དཱས་ཁོང་རང་ངི་མཚོན་ཆ་དང་ཆོས་སྤང་དགོས་སམ་མ་ཡོད་པིན། ཨིན་ཀྱང་ང་ཏང་ངི་ས་ཧིབ་ཛ་དེས་ལོ་ན་ཆུང་ངུའི་དུས་ལའང་སྙིང་སྟོབས་དང་དཔལ་ཞིག་སྟན་ཏེ་ཨིན་ནོག། རྩིག་པའི་ནང་ང་བཅུག་དུས་རྡོ་བ་ཕོག་ཨིན་ལུས། ཡང་རྩིག་པ་ཀུན་མཐོ་བ་རྩིག་ཨིན་སོང་། ཡང་ཤི་ཅེས་པོ་མདུན་ལ་སླེབས་ཨིན་སོང་། ཨིན་ནའང་ཁོང་ང་ཏེ་ཀ་ནེ་ཅང་ཁྱད་མ་སླེབས། དེ་རིང་ངི་ཞག་ག་གུ་རུ་གོ་བིན་ད་སིང་ངི་ཨ་མ་གུ་ཇི་རི་ཡང་གུ་ཇི་རི་རང་ངི་ཡུལ་ལི་ཕི་ཡ་སྐུ་སྲོག་སལ་ཏེ་ཨིན་པིན། ཕལ་ཆེར་བདུན་ཞག་ཅིག་གི་སྔོན་ལ་ཤྲི་གུ་རུ་ཏེག་བ་ཧ་དུར་ཡང་སྐུ་སྲོག་བཏང་མཁན་ནི་ཞག་ཨིན་པིན། ང་ལྡི་ལི་རུ་གུར་དུ་ཝ་ར་སོང་སྟེ་ཁོང་ང་དད་གུས་ཞུ་ཅེས་སི་སྐབས་ཐོབ། ཨིན་ན་ཟླ་བའི་ནང་ང་གུ་རུ་གོ་བིན་ཇིའི་ཀ་ནེ་བསླབ་བྱ་ལེན་མཁན་མི་མང་པོ་ཞིག་སེ་ཀ་ཉིད་སལ་ཏེ་བཞུགས་ས་ནོག། མི་མང་ཀུན་ནིས་གུ་རུ་ཇིས་གཞན་ཕན་ནི་ཕི་ཡ་རང་སྲོག་སལ་མཁན་ཀུན་དད་གུས་དང་མཉམ་པོ་ཨིད་ཏུ་མཛད་ད་ནོག། ཨི་ཙོགས་རང་སྲོག་སལ་ཅེས་ནེ་ཡུལ་གང་པོའ་བསླབ་བྱ་སོ་མ་ཞིག་བཏང་སྟེ་ཨིན་ནོག། ཏེ་ཀུན་ཡུལ་ལི་ཤེས་རིག་ལུགས་སྲོལ་བཟང་པོ་ཀུན་སྐྱོབ་ཅེས་སི་ཐོག་ག་མཛད་མཁན་ཕྱག་ལས་འགངས་ཅན་ཞིག་ཨིན་ནོག། ང་ཏང་ཚང་མ་ཨི་ཙོགས་སྐུ་སྲོག་སལ་མཁན་ནི་བུ་ལོན་ཕོག་མཁན་ཨིན་ནོག། ངས་ཡང་ལན་ཅིག་གུ་རུ་ཏེག་བ་ཧ་དུར། མ་ཏ་གུ་ཇི་རི་ཇི། གུ་རུ་གོ་བིན་སིང་ཇི་དང་ཚང་མ་ལ་སྐུ་སྲོག་རིན་ཅན་ཀུན་སལ་ཅེས་ལ་དད་གུས་དང་ཕྱག་འབུལ་ཞུ་བ་ཡོད། ཏེ་ཙོགས་སྐུ་སྲོག་སལ་མཁན་ཀུན་ནི་བཞེས་ཏེ་དེ་རིང་ཡུལ་ལི་རང་བཞིན་པོ་སྐྱོབས་ཏེ་ལུས་ཏེ་ཨིན་ནོག། ངའི་གཅེས་པའི་ཡུལ་མི་ཀུན། ད་ངས་ཉེ་ཞ་ཀུན་ལ་ཨི་ཟུག་སྤེ་ར་ཞིག་ཞུ་ཨིན། ག་ཀུན་ཚོར་ཏེ་ཉེ་ཞ་ཀུན་ཐད་པོ་དང་དཔལ་རྔམ་ཚོར་ཨིན། རྒྱ་གར་རི་ནང་ང་སྤྱན་གཟིགས་ཀྱི་གྲངས་ཀ་2014ན་2018 དི་བར་ལ་60%་ཙམ་འཕེལ་ཏེ་ཨིན་ནོག། 2014 ལོའ་རྒྱ་གར་རི་ནང་ང་སྤྱན་གཟིགས་ཀྱི་གྲངས་ཀ་ཡང་ན་སྤྱན་ནི་གྲངས་ཀ་7900 ཡོད་པིན། ཡང་2019འི་ནང་ང་གྲངས་ཀ་བོ་འཕེལ་ཏེ་12852 སོང་སྟེ་ཨིན་ནོག། ཨི་བོ་ཏེ་ན་སྤྱན་གཟིགས་ཀུན་ཨིན་ནོག། ཀ་བོའི་སྐོར་ལ་ཇིམ་ཀོ་བེ་ཊིས་མོལ་ཏེ་ཨིན་པིན། ག་ཀུན་ནི་སྤྱན་ཀུན་རང་བྱུང་ངི་ཁམས་སི་ནང་ང་རང་འདོད་ནང་བཞིན་འགྲུལ་ལ་མི་ཐོང་། ཏེ་ཀུན་ནི་ཁོང་ཀུན་ནི་མཛེས་སྡུག་གི་བསམ་བློ་ཁོ་རང་བཏང་ཉན་ན་མ་ནོག། ཁོང་ཀུན་ནི་ཚོན་མདོག་གི་མཛེས་ཆ་དང་འགྲུལ་བཟོ་བདེ་མོ་ཀུན་ནི་ཚོད་དང་ཅོ་ཉན་ན་མ་ནོག། ཡུལ་ལི་རྒྱལ་ཁབ་མང་ཆེ་བ་དང་དམིགས་བསལ་ལི་མ་དྷྱ་པར་དེ་སི་ནང་ང་སྤྱན་ཀུན་ནི་གྲངས་ཀ་འཕེལ་ཏེ་ཨིན་ནོག། སྤྱན་མང་པོ་ཡོད་མཁན་རྒྱལ་ཁབ་ཀུན་ནི་ཁྲོད་ན་མ་དྷྱ་པར་དེཤ་ཀར་ན་ཊ་ཀ་དང་མ་ཧཱ་རཱཤ་ཊ་ཀུན་ཨིན་ནོག། སྤྱན་ཀུན་ནི་འཇིག་རྟེན་གང་པོའི་ནང་ང་འཇིགས་པ་ཀུན་ནི་གདོང་ལེན་ཅོ་ཨིན་ཡོངས་ཏེ་ཨིན་ནོག། འཇིག་རྟེན་གང་པོའི་ནང་ང་ཁོང་ཀུན་ནི་དུག་ས་ཀུན་ལ་གནོད་སྐྱོན་སླེབས་ཏེ་ཨིན་ནོག། ཏེ་ཙོགས་གནས་ལུགས་སི་རིང་ལ་རྒྱ་གར་རི་སྤྱན་ཀུན་ནི་གྲངས་ཀ་འཕེལ་བཅུག་སྟེ་འཛམ་གླིང་ང་ལམ་ཞིག་སྟན་ཏེ་ཨིན་ནོག། ཉེ་ཞ་ཀུན་ལ་ཐུགས་རྒྱུས་ཡོད་འགྲོ། བུད་ཀ་ནི་ལོ་ཁ་ཅིག་གི་ནང་ང་རྒྱ་གར་རི་ནང་ང་སེང་གེ་ཀུན་ནི་གྲངས་ཀའང་རྒྱས་ཏེ་ཨིན་ནོག། ཏེ་ན་ཙོགས་ལ་སྟག་གི་གྲངས་ཀའང་རྒྱས་ཏེ་ཨིན་ནོག། ཡང་ནགས་ཚོགས་སི་ཐོག་འང་འཕེལ་རྒྱས་སོང་སྟེ་ཨིན་ནོག། ཏེ་ཀུན་ནི་རྒྱུ་མཚན་བོ་ འི་ཐོག་ག་གཞུང་ཙམ་མན་པ་སྒེར་རི་ཚོགས་པ་མང་པོ་ཞིག་གིས་ནགས་ཚོགས་དང་རིའི་སེམས་ཅན་ཀུན་ནི་སྲུང་སྐྱོབ་བི་ཐོག་ག་ཕྱག་ལས་མཛད་ཅེས་སི་ནང་ང་ཞུན་ཏེ་ཡོད་མཁན་བི་བཞག་སྟེ་ཨིན་ནོག། ཁོང་ཚང་མ་ང་ཏང་ཀུན་ནི་བསྟོད་འོས་པ་ཅན་ཨིན་ནོག། འཕྲོ་པ་ཀུན་ངས་ཏ་མིལ་ནཱ་ཌུའི་ཀོ་ཡིམ་པ་ཊུར་རི་ནང་ང་སེམས་ལ་འཇགས་ཤེས་སི་བརྩོན་འགྲུས་ཤིག་གི་སྐོར་ལ་སིལ་པིན། ཉེ་ཞ་ཀུན་ཡང་སོ་ཤལ་མི་ཌི་ཡ་བརྒྱུད་དེ་བི་ཞུ་ཨལ་གཟིགས་ཏེ་ཡོད་འགྲོ། ང་ཏང་ཀུན་ནིས་མི་ཕི་ཡ་ཝིལ་ཅེར་ཡོད་མཁན་གཟིགས་ཏེ་ཨིན་ནོག། ཨིན་ནའང་ཀོ་ཡིམ་པ་ཊུར་པ་གཱ་ཡ་ཏྲི་ཞུ་མཁན་ནི་བུ་མོས་རང་ངི་ཨ་བ་ལེ་དང་མཉམ་པོ་ཁྱི་ཟུར་མོ་ཡོད་མཁན་ཞིག་གི་ཕི་ཡ་ཝིལ་ཅེར་ཞིག་བཅོས་ཏེ་ཨིན་ནོག། ཡང་འི་ཙོགས་ཏེ་ཏུ་མཛད་ད་ནོག། ནམ་ཞིག་མི་ཞིག་གི་ནང་ང་སེམས་ཅན་ནི་ཐོག་ག་བྱམས་སྙིང་རྗེ་བསམ་པ་ཡོད། ལྡི་ལི་NCR དང་གཞན་གྲོང་ཁྱེར་ཀུན་ནི་ནང་ང་ནམ་ཟླ་གྲངས་མེད་རིང་ལ་ནང་མེད་ཁང་མེད་དུད་འགྲོ་སེམས་ཅན་ཀུན་ནི་ཕི་ཡ་ཕྱག་ལས་མཛད་མཁན་ནང་མང་པོ་འདུག། ཁོང་ཀུན་ནིས་ཏེ་དུད་འགྲོ་ཀུན་ནི་ཕི་ཡ་ཁར་ཇི་ཙམ་མ་ཚད་མལ་ས་དང་གོན་ཆས་ཀུན་ནང་གྲ་སྒྲིག་མཛད་འདུག། མི་ཁ་ཅིག་གིས་ཏེ་ཙོགས་སེམས་ཅན་ཀུན་ལ་ཞག་དུང་ཕོན་ཆེན་མོའི་ནང་ང་ཁར་ཇི་གྲ་སྒྲིག་མཛད་ད་ནོག། ཏེ་ཙོགས་བརྩོན་འགྲུས་མཛད་མཁན་ཀུན་ལ་བསྟོད་པ་བཏང་དགོས་ཤེས་སང་ཨིན་ནོག། ཏེ་ན་ཙོགས་སི་འབད་བརྩོན་ཞིག་ཨུཏྟར་པར་དེཤ་སི་ཀོ་ཤམ་བི་ནང་ང་ཅོ་ཨིན་ཡོད་དེ་ཨིན་ནོག། ག་རུ་བ་བཙོན་ཁང་ང་ཡོད་མཁན་བཙོན་པ་ཀུན་དང་སྲང་ང་འཁོར་རིན་ཡོད་མཁན་བ་ལང་ཀུན་གྲང་མོ་ནེ་སྐྱོབ་ཅེས་སི་ཕི་ཡ་གོས་ལག་རྙིང་པ་ཀུན་བཀོལ་ཏེ་སྐྱུར་ཅེས་ཅོ་ཨིན་ཨིན་ནོག། ཏེ་ཀམ་བལ་ཀུན་ཀོ་ཤམ་བི་དང་གཞན་རྫོང་ཀུན་ནེ་ཁྱོངས་ཏེ་ཏེ་ཀུན་བཙེམས་ཏེ་བ་ལང་སྲལ་སྐྱོང་བཏང་ས་ཀུན་ལ་བཀལ་ཨིན་ནོག། ཀོ་ཤམ་བིའི་བཙོན་པ་ཀུན་ནིས་བདུན་ཞག་གི་ནང་ང་ཀ་བར་མང་པོ་ཞིག་གྲ་སྒྲིག་མཛད་དིན་ཞིག་དང་ཨིན་ནོག། གཞན་དོན་ནི་ཐུགས་བསམ་དང་མཉམ་པོ་ཞབས་ཏོག་ཞུ་མཁན་ཀུན་ལ་ང་ཏང་ཀུན་ནིས་སྤོབས་པ་ཡར་སྐྱེད་མཛད་དིན། འི་ཀུན་ཏེ་ཟུག་ཕྱག་ལས་བཟང་པོ་ཞིག་ཨིན་ནོག། ག་ཀུན་ནིས་སྤྱི་སེམས་མང་ང་བརྟན་པོ་ཆ་བཅུག་ག་ནོག། ངེ་གཅེས་པའི་ཡུལ་མི་ཀུན། ངའི་མདུན་ལ་ག་འདྲ་པར་བོ་ཡོད། ཏེ་ནང་ང་འདྲ་པར་ཆེན་མོ་གཉིས་འདུག། འི་འདྲ་པར་བོ་མན་དིར་ཞིག་གི་སྔོན་དང་རྟིང་ངི་འདྲ་པར་ཞིག་ཨིན་ནོག། འི་ཕྱག་བྲིས་སི་ནང་ང་གཞོན་ནུ་ཀུན་ནི་སྡེ་ཞིག་གི་སྐོར་ལ་བཤད་དེ་འདུག། ག་ཀུན་ནིས་ཁོང་རང་ང་ཡུ་བ་བྲི་གེཌ་ཞུ་རུག། འི་ཡུ་བ་བྲི་གེཌ་འི་ཀར་ན་ཊ་ཀའི་ཤྲི་རང་ག་པཊ་ནའི་མདུན་ལ་ཡོད་མཁན་བིར་བྷ་དྲ་སྭ་མི་ཞུ་མཁན་སྔོན་མའི་ཤིབ་མན་དིར་རི་ཀ་སྨན་རིག་བཅོས་ཏེ་ཨིན་ནོག། མན་དིར་རི་ཕྱོགས་ཚང་མ་རྩྭ་གང་སྟེ་ཡོད་དེ་ཨིན་ནོག། ཞག་ཅིག་སྐོར་ཡང་སྤེ་རེས་ཏེ་མན་དིར་རི་འདྲ་པར་བོ་སོ་ཤལ་མི་ཌི་ཡའི་ཀ་པོསྚ་མཛད། ཡུ་བ་བྲི་གེཌ་འི་ནམ་ཞིག་ཏེ་འདྲ་པར་ཀུན་མཐོང་བ་ཅིག་ཁོང་ཀུན་ནིས་ཏེ་ཐོག་ག་ཞིག་གསོ་མཛད་ཅེས་སི་ཐག་བཅད་མཛད། ཁོང་ཀུན་ནིས་མན་དིར་རི་གྱང་སྐོར་རི་ནང་ང་ཡོད་མཁན་རྩྭ་དང་ལག་ཚུགས་ཀུན་བཅད་དེ་འཐེན། ཡང་ག་རུ་བ་ཞིག་གསོ་མཛད་དགོས་ཅོས་ཏེ་རུ་ཞིག་གསོ་མཛད། ཁོང་ཀུན་ནི་ལས་བཟང་པོ་མཐོང་སྟེ་ཉེ་འཁོར་རི་མི་ཀུན་ནིས་སང་ཁོང་ང་རོགས་མཛད། སུ་སུ་སི་མེན་དང་སུ་སུ་ཚོན་རྩི་ཡང་ན་ཀ་ལར་བཏང་ཨིན་ཞིག་དང་ཚང་མ་གཅིག་དང་གཅིག་རོགས་མཛད་དེ་ལས་མཛད། འི་གཞོན་ནུ་ཚང་མ་སྤྱིར་བཏང་ན་རང་བཞིན་ནི་གཞན་ལས་རེ་ནང་འབྲེལ་ཏེ་ཡོད་དེ་ཨིན་ནོག། ཁོང་ཀུན་ནིས་བདུན་ཞག་གི་མཇུག་ག་ཏུས་ཕིངས་ཏེ་མན་དིར་རི་ཕི་ཡ་ཕྱག་ལས་མཛད་དེ་ཨིན་ནོག། གཞོན་ནུ་ཀུན་ནིས་མན་དིར་རི་ནང་ང་སྒོ་བཏགས་ཅེས་དང་མཉམ་པོ་ལྷོ་སྒོ་དི་ཏར་ཀུན་ནང་མཐུད་ད་མཛད་དེ་ཨིན་པིན། ཏེ་ཙོགས་ལ་ཁོང་ཀུན་ནིས་མན་དིར་རི་སྔོན་མའི་སྲུང་སྐྱོབ་བཅོས་ཏེ་ཨིན་ནོག། འདོད་པ་དང་བློ་སྟོབས་པོ་ཏེ་ཟུག་ཅ་ལག་གཉིས་ཨིན་ནོག། ག་ཀུན་གྱི་ཏེ་མི་ཀུན་ནིས་ཀ་ཟུག་དམིགས་ཡུལ་ཞིག་ཨིན་ནའང་འགྲུབ་ཐུབ་བ་ནོག། ནམ་ཞིག་ངས་རྒྱ་གར་རི་གཞོན་ནུ་ཀུན་ལ་ལྟ་ཅིག་རང་དང་རང་ངི་ནང་ང་ཐད་པོ་དང་ཡིད་ཆེས་སི་ཚོར་སྣང་ཞིག་སྐྱེ་ཡ་རག། ཅི་ཕི་ཡ་ཞུ་ན་ངའི་ཡུལ་ལི་གཞོན་ནུ་ཀུན་ནི་ནང་ང་ཀེན་ཌུ་བསམ་མཁན་ནི་ཨེ་པྲོཆ་ཡོད་དེ་ཨིན་ནོག། ཡང་ཝིལ་ཌུ་ཡི་སི་པི་རིཊ་པོའང་ཡོད་དེ་ཨིན་ནོག། ཁོང་ཀུན་ནི་ཕི་ཡ་ག་ཟུག་གདོང་ལེན་ཞིག་ཐུག་ནའང་དཀགས་པོ་མེད་དེ་ཨིན་ནོག། ངས་ཏ་མིལ་ནཱ་ཌུའི་དགེ་རྒན་ཞིག་གི་སྐོར་ལ་སིལ་པིན། ཁོང་ངི་མིང་ང་ཧེམ་ལ་ཏ་NK ཨིན་ནོག། ཁོང་ངི་བི་ཊུ་པུ་རམ་མི་སློབ་གྲྭ་ཁང་ཞིག་གི་ནང་ང་འཇིག་རྟེན་ནི་སྐད་ཡིག་རྙིང་པ་ཏ་མིལ་ལྷབ་བ་ནོག། ཀོ་བིཌ་19འི་རིང་ལའང་ཁོང་ངི་སློབ་སྦྱོང་ངི་ནང་ང་འགག་སྐྱིལ་སླེབ་མ་ཐུབ་བ་ཨིན་ནོག། ཨིན་ནའང་ཁོང་ངི་མདུན་ལ་ཚོད་ལྟ་མང་པོ་ཞིག་ཡོད་པིན། ཏེ་ཀུན་ལ་ཁོང་ངི་སེལ་ཐབས་སི་ཐབས་ལམ་བདེ་མོ་ཞིག་ཕིངས། ཁོང་ངི་སློབ་ཚན་53ཡོད་མཁན་གང་མ་སྔོན་ལ་རི་ཀོཌ་མཛད་དེ་ཨེ་ནི་མེ་ཊེཌ་བི་ཌིའོ་བཅོས་ཏེ་པེན་ཌྲའིབ་ཅིག་གི་ནང་ང་རྒྱངས་ཏེ་ཁོང་རང་ངི་སློབ་ཕྲུག་ཀུན་ལ་བཀྲམ་མ་མཛད། ཏེ་ཀ་ནེ་ཁོང་ངི་སློབ་ཕྲུག་ཀུན་ལ་ཕན་ཐོགས་ཆེན་མོ་སླེབས། ཁོང་ཀུན་ནི་སློབ་ཚན་ཀུན་བི་ཞུ་ཨལ་ལི་ཧ་གོ་ཐུབ། ཏེ་ན་ཙོགས་ལ་ཁོང་ངི་རང་ངི་སློབ་ཕྲུག་ཀུན་དང་མཉམ་པོ་རྒྱང་ལམ་བརྒྱུད་དེ་ཡང་ན་ཕོན་བརྒྱུད་དེ་ཞལ་ལྟའང་མཛད་དེ་ཨིན་པིན། ཏེ་བོའི་བཞག་སྟེ་སློབ་ཕྲུག་ཀུན་ནི་ནང་ང་སློབ་སྦྱོང་ངི་འདོད་པ་མང་ང་སྐྱེས། ཀོ་རོ་ནའི་ནད་ཡམས་སི་རིང་ལ་ཡུལ་གང་པོའི་ནང་ང་དགེ་རྒན་ཀུན་ནི་སློབ་སྦྱོང་ངི་ཕི་ཡ་ཐབས་ལམ་སོ་མ་རེ་བཙལ་ཏེ་ཨོན་ལའིན་བརྒྱུད་དེ་སློབ་སྦྱོང་ངི་གྲ་སྒྲིག་མཛད་དེ་ཨིན་པིན། ཏེ་ཀུན་མ་རྩ་ཅན་ཨིན་ནོག་ཡང་རིན་ཅན་ཨིན་ནོག། ངའི་ཡུལ་ལི་དགེ་རྒན་ཀུན་ལ་ཞུ་བ་ཨིན། ཉེ་ཞ་རང་ཀུན་ནི་སློབ་སྦྱོང་ངི་ཕི་ཡ་ཀོརས་མེ་ཊི་རི་ཡལ་གྲ་སྒྲིག་བཅོས་ཏེ་ཡོད་མཁན་ཀུན་ཡོན་ཏན་ལོན་ཁུངས་སི་དིག་ཤ་པོར་ཊལ་ལི་ཀ་གར་མེད་ཀ་ལ་མཛད། ཏེ་བོ་ནེ་ཡུལ་ལི་ཐག་རིང་སི་གནས་ས་ཀུན་ནི་ནང་ང་བཞུགས་ཏེ་ཡོད་མཁན་སློབ་ཕྲུག་ཀུན་ལ་ཕན་ཐོགས་སླེབ་ཐུབ་ཨིན། འཕྲོ་པ་ཀུན་ང་ཏང་ངི་ཇར་ཁན་ཀར་བ་མི་རིགས་སི་ཧི་ར་རམ་ཇིའི་སྐོར་ལ་སྤེ་ར་བཏང་ཨིན། ཧི་ར་རམ་ཇི་ཇད་ཝར་རྫོང་ངི་སིན་ཇེ་གམ་ཡུལ་ལ་དུག་མཁན་ཨིན་ནོག། ཉེ་རང་ང་འི་བོ་ཚོར་ཏེ་ཧ་ལས་ཨིན། ཀར་བ་མི་རིགས་སི་གྲངས་ཀ་6000་མ་གཏོགས་མེད་པ་ཨིན་ནོག། ཁོང་ཀུན་ཁྲོམས་ཀུན་ནེ་ཐག་རིང་ང་རི་དང་ནགས་ཚོགས་ཀུན་ནི་ནང་ང་དུག་ག་ནོག། ཁོང་རང་ངི་མི་རིགས་ཀུན་ནི་ཤེས་རིག་དང་ངོ་རྟགས་སྲུང་སྐྱོབ་བི་ཕི་ཡ་ཧི་ར་རམ་ཇིས་ལས་འགན་ཁུར་ཏེ་ཨིན་ནོག། ཁོང་ངི་ལོ་12་ཙམ་བརྩོན་འགྲུས་ཅོས་ཏེ་སྟོངས་སིན་ཡོད་ཁན་ཀོར་བ་སྐད་ཡིག་གི་ཚིག་མཛོད་གྲུབ་ཅུགས་ཏེ་ཨིན་ནོག། ཁོང་ངི་འི་ཚིག་མཛོད་དི་ནང་ང་ནང་ཚང་སི་ནང་ང་བཀོལ་ཁན་ཚིག་སྣ་ཚོགས་བཏང་སྟེ་ཏུས་རྒྱུན་ནི་མི་ཚེ་ནང་ང་བཀོལ་ཁན་ཀར་བ་ཚིག་ཀུན་དོན་དག་མང་པོ་དང་ཉམ་པོ་བྲིས་ཏེ་ཡོད་དེ་ཨིན་ནོག། ཀར་བ་མི་རིགས་སི་ཕི་ཡ་ཧི་ར་རམ་ཇིས་ཀ་ལས་པོ་ཅོས་ཏེ་སྟན་ཏེ་བོ་རྒྱལ་ཁབ་གང་པོའི་ཕི་ཡ་སྤེ་ཞིག་ཨིན་ནོག། ངེ་ཅེས་པའི་ཡུལ་མི་ཀུན་ཟེར་ཅེས་ལ་ཨག་བར་རི་ལོན་ཚོགས་སི་ནང་ང་ཐུས་མི་རྩ་ཅན་ཞིག་ཨབ་དུལ་ཕ་ཟལ་ཡོད་ཀྱག། ཁོང་ལན་ཅིག་ཁ་ཆུལ་ལི་གཟིགས་སྐོར་མཛད་དེ་སྟིང་ནེ་ཁ་ཆུལ་ལི་ནང་ང་མཐོང་སྣང་ཞིག་གཟིགས། ཀ་བོ་ལྟས་ཏེ་སྣང་ང་ཚེར་ཁན་དང་ཧྲོ་ཡོང་ཁན་མི་ཀུན་ནང་ཐད་པོ་ཆ་རུག། ཁོང་ངི་ཁ་ཆུལ་ལི་ནང་ང་གུར་ཀུམ་མི་ཞིང་ངི་སྐོར་ལ་ཤད་དེ་ཨིན་པིན། གུར་ཀུམ་ལོ་མང་པོ་ནེ་ཁ་ཆུལ་དང་འབྲེལ་ཏེ་ཨིན་ནོག། ཁ་ཆུལ་ལི་གུར་ཀུམ་དམིགས་བསལ་ལི་པུལ་ཝ་མ་བད་གམ་དང་ཀིས་ཏེ་ཝར་ཙོགས་སི་གནས་ས་ཀུན་ནི་ནང་ང་བད་གེད་ཆོ་འ་ནོག། ད་ལོ་རང་མེ་ཟླ་བའི་ནང་ང་ཁ་ཆུལ་ལི་གུར་ཀུམ་མ་ཇོ་གྲ་ཕི་ཀལ་ཨིན་ཌི་ཀེ་ཤན་ཊེག་ཡང་ན་GI་ཊེག་བཏང་སྟེ་ཨིན་ནོག། འི་བོ་བརྒྱུད་དེ་ངེ་ཁ་ཆུལ་ལི་གུར་ཀུམ་བོ་གོ་ལོ་བལ་ལི་པོ་པུ་ལར་བྲེནཌ་གྱུར་ཅུག་ཨིན་རག། ཁ་ཆུལ་ལི་གུར་ཀུམ་འཛམ་གླིང་སྤྱིའི་ལྡན་ནི་ཀ་མ་ས་ལའི་ཚུལ་ལ་སྐད་གྲགས་ཅན་ཡོད་དེ་ཨིན་ནོག། ཀ་ནང་ང་སྨན་ནི་ཁྱད་ཆོས་མང་པོ་ཞིག་འང་ཡོད་དེ་ཨིན་ནོག། འི་བོའི་དྲི་མའང་ཞིམ་པོ་ཡོད་དེ་ཨིན་ནོག། ཚོན་མདོག་ལགས་མོའང་ཡོད་དེ་ཨིན་ནོག། འི་བོ་སྐུད་པ་རིང་མོ་དང་རོམ་པོ་ཡོང་ང་ནོག། ཡང་འི་བོའི་ནང་ང་སྨན་ནི་ཁྱད་ཆོས་མང་པོ་ཡོད་དེ་ཨིན་ནོག། གུར་ཀུམ་བོ་ཇམ་མུ་ཁ་ཆུལ་ལི་ཤེས་རིག་དང་ནོ་སྐལ་ཕྱུག་པོའི་ངོ་རྟགས་ཤིག་འང་ཨིན་ནོག། ཀོ་ལི་ཊི་སྤེ་ར་བཏང་ན་ཁ་ཆུལ་ལི་གུར་ཀུམ་སོ་སོ་ཡོད་དེ་ཨིན་ནོག། ཡང་འཇིག་རྟེན་ནི་གཞན་རྒྱལ་ཁབ་ཀུན་ནི་གུར་ཀུམ་ཀུན་དང་མ་སོ་སོ་ཡོང་ང་ནོག། ཁ་ཆུལ་ལི་གུར་ཀུམ་མ་GI་ཊེག་རི་ཀོག་ནི་ཤན་ནི་བཞེས་ཏེ་ངོས་འཛིན་སོ་མ་ཞིག་ཐོབ་སྟེ་ཨིན་ནོག། ངེ་ཞ་འི་བོ་ཚོར་ཏེ་ཐད་པོ་ཆེན། ཁ་ཆུལ་ལི་གུར་ཀུམ་མ་GI་ཊེག་གི་ལག་ཁྱེར་ཐོབ་སྟེ་སྟིང་ནེ་དུ་བའི་ནང་ངི་སུ་པར་མར་ཀེཊ་ཞིག་གི་ནང་ང་འི་བོ་ལོནཆ་ཅོས་ཏེ་ཨིན་ནོག། ད་འི་བོ་རྒྱས་ཨིན་ནོག། འི་བོའི་ཨཱཏྨ་ནིར་བྷར་བྷ་རད་ཅོ་ཅེས་སི་ནང་ང་ང་ཏང་བརྩོན་འགྲུས་ཀུན་མང་ང་བརྟན་པོ་གྱུར་ཅུག་ཨིན་ནོག། གུར་ཀུམ་བད་གེད་ཅོ་ཁན་ཀུན་ལ་འི་ཀ་ནེ་དམིགས་བསལ་ལི་ཕན་ཐོགས་ཆ་ཅེས་ཨིན་ནོག། པུལ་ཝ་མའི་ཏྲ་ལི་ཤར་ཟེར་ཁན་ནི་གནས་སི་ནང་ང་དུག་ཁན་ཨབ་དུལ་མ་ཇིད་ཝ་ནི་ཡ་གཟིགས་སང་། ཁོང་ངིས་GI་ཊེག་ཕོག་ཁན་གུར་ཀུམ་མི་ནེ་ཤ་ནལ་སེཕ་རོན་མི་ཤན་ནི་རོགས་དང་པམ་པུ་རི་ཊྲེ་ཌིང་སེན་ཊར་རི་ཨི་ཊྲེ་ཌིང་བརྒྱུད་དེ་བཙོང་ཨིན་ནོག། ཁོང་ཙོགས་མང་པོའི་ཁ་ཆུལ་ལི་ནང་ང་འི་ལས་ཅོ་ཨིན་ནོག། སྟིང་མ་ཉེ་རང་ངི་གུར་ཀུམ་ཉོ་བ་ཞིག་དང་ཁ་ཆུལ་ལི་གུར་ཀུམ་ཉོ་བ་མཛད། ཁ་ཆུལ་ལི་གུར་ཀུམ་མི་བྲོ་བ་སོ་སོ་ཡོད་དེ་ཨིན་ནོག། ངེ་ཅེས་པའི་ཡུལ་མི་ཀུན་ཞག་གཉིས་སི་སྔོན་ལ་གீ་ཏ་ཇན་ཏི་ཨིན་པིན། གீ་ཏ་ང་ཏང་མི་ཚེ་ནང་ཁག་ཚང་མའི་ནང་ང་སྐུལ་མ་བཏང་ང་ནོག། ཨིན་ནའང་ཉེ་རང་ངི་བསམ་བློ་ཞིག་སལ་པིན་ན་གீ་ཏ་ཆོས་སི་དཔེ་ཆ་གང་ཤན་ཞིག་ཅི་ཡ་ཨིན་ནོག། འི་བོ་བྷག་ཝན་ཤྲི་ཀྲིཤ་ནའི་གསུང་ཨིན་ནོག། ཡང་གீ་ཏའི་ཁྱད་ཆོས་ཤིག་འི་བོ་ཤེས་ཤེས་སི་འདོད་པ་ཀ་ནེ་འགོ་ཟུག་ག་ནོག། དྲི་བའི་ཀ་ནེ་འགོ་ཟུག་ག་ནོག། ཨར་ཇུ་ནིས་བྷག་ཝན་ལ་དྲི་བ་ཅོས་ཤེས་འདོད་སྟན། ཏེ་ནེ་ཕི་ཡ་གீ་ཏའི་ནང་ངི་ཡོན་ཏན་འཇིག་རྟེན་ལ་ཐོབ་སྟེ་ཨིན་ནོག། གீ་ཏ་ཙོགས་ལ་ང་ཏང་ངི་ཤེས་རིག་གི་ནང་ང་ཙམ་ཞིག་ཡོན་ཏན་ཡོད་ནའང་ཚང་མ་ཤེས་འདོད་དི་ཀ་ནེ་འགོ་ཟུག་ག་ནོག། ཚན་རིག་སི་ད་ཚིག་དང་པོ་ཁོ་རང་ཨ་ཐ་བོ་བྲཧ་མ་ཇི་གྱ་ས་ཞུ་བ་ནོག། དོན་དག་པོ་སྐྱོད་དང་ང་ཏང་ངི་འཛམ་གླིང་ངི་ཤེས་རྒྱ་ལེན་ཨིན། ཏེ་ཕི་ཡ་འི་རུ་བ་འཛམ་གླིང་ངི་སྒྲིག་ཁྲིམས་སི་སྤེ་ར་བཏང་ང་ནོག། ཤེས་འདོད་དི་ཤུགས་པོ་ཁོ་རང་འི་ཟུག་ཡོང་ང་ནོག། ཤེས་འདོད་ནེ་ཉེ་རང་ང་ཅ་ལག་སོ་མ་ཞིག་གི་ཕི་ཡ་འདོད་པ་སྐྱེ་ཅུག་ག་ནོག། ཆུང་ངུན་ཟ་ནེ་ང་ཏང་ངི་ཕི་ཡ་ལྷབ་བ་ནོག། ཅི་ཡ་ཟེར་ན་ང་ཏང་ངི་ནང་ང་ཤེས་འདོད་ཡོང་ང་ནོག། ཡང་ན་ནམ་ཚུགས་པ་ཤེས་འདོད་ཡོད་ཏེ་ཏེ་ཚུགས་པ་མི་ཚེ་ཡོད་དེ་ཨིན་ནོག། ནམ་ཚུགས་པ་ཤེས་འདོད་ཡོད་ཏེ་ཏེ་ཚུགས་པ་སོ་མ་ཤེས་ཤེས་སི་ལས་ཆད་མེད་ལ་ཡོད་དེ་ཨིན་ནོག། ཨིན་ནའང་གནས་ལུགས་སི་དོན་དག་ལུས་ས་མ་ནོག། ཤེས་འདོད་ནེ་ཨིན་ན་ཙོགས་སི་ཤུགས་སི་དཔེ་ཞིག་འང་གྱུས་སོང་། ཏ་མིལ་ནཱ་ཌུའི་ནང་ངི་ཁྲོམ་མི་རྒན་པ་སྐུ་ཞབས་ཤྲི་ནི་ཝ་ས་ཅཱརྱ་སྭ་མི་ཇིའི་སྐོར་ལ། སྐུ་ཞབས་ཊི་ཤྲི་ནི་ཝ་ས་ཅཱརྱ་སྭ་མི་ཇི་དགུང་ལོ་92་ལོན་ཁན་ཞིག་ཨིན་ནོག། ཁོང་ཨི་ཙམ་དགུང་ལོ་སྐྱོད་ཨིན་ནའང་ཀམ་པིའུ་ཊར་རི་ཀ་ཁོང་རང་ངི་དེབ་བྲིས་ཡོད་དེ་ཨིན་ནོག། ཏེ་བོའང་ཁོང་རང་ངི་ཊའིཔ་ཅོས་ཏེ་བྲིས་ཏེ་ཨིན་ནོག། ཉེ་རང་ངི་སམ་མ་འགྲོ་དེབ་བྲི་ཅེས་རྒྱལ་ལ་རག། ཨིན་ནའང་ཤྲི་ནི་ཝ་ས་ཅཱརྱ་ཇིའི་ཏུས་ལ་ད་ཏེ་ཙོགས་ཀམ་པིའུ་ཊར་མེད་འགྲོ། ཏེ་ནེ་ཁོང་ངི་ཀམ་པིའུ་ཊར་ནམ་ལྷབས་སྤེ་ར་དྲང་པོ་ཨིན་ནོག། ཁོང་ངི་ཀོ་ལེཇ་སི་རིང་ལ་ཀམ་པིའུ་ཊར་མེད་པ་ཨིན་ནོག། ཨིན་ནའང་ཁོང་ངི་སེམས་སི་ནང་ང་ཤེས་འདོད་ད་རུང་ངང་ཏེ་ཙམ་ཞིག་ཡོད་དེ་ཨིན་ནོག། ཀ་ཙམ་ཞིག་ཁོང་ངི་ཞུ་ནི་ཏུས་ལ་ཡོད་པིན། ཤྲི་ནི་ཝཱ་ས་ཅཱརྱ་སཾསྐྲྀཏ་དང་ཏ་མིལ་ལི་ནང་ང་མཁས་པ་ཞིག་བཞུགས་ཏེ་ཨིན་ནོག། ཁོང་ངི་དག་ས་ཚུགས་པ་ཆོས་སི་དེབ་16་བྲིས་ཚར་ཏེ་ཨིན་ནོག། ཨིན་ནའང་ཀམ་པིའུ་ཊར་ལེབས་ཏེ་སྟིང་ནེ་ཁོང་ངི་ད་དེབ་འབྲི་ཅེས་དང་པྲིན་ཊ་ཅོ་ཅེས་སི་ཐབས་སི་ནང་ང་འགྱུར་བ་ཡོངས་ཏེ་ཨིན་ནོག། ཡང་དགུང་ལོ་86་ག་ལེབས་པ་ཞིག་དང་ཀམ་པིའུ་ཊར་ལྷབས། ཁོང་རང་ངི་དགོས་འདོམ་ཅན་ནི་སོཕ་ཝེར་ལྷབས། ད་ཁོང་ངི་ཁོང་རང་ངི་དེབ་གྲུབ་ཅུག་ཨིན་ཅིག་ཨིན་ནོག། ཁྲོ་པ་ཀུན་སྐུ་ཞབས་ཊི་ཤྲི་ནི་ཝཱ་ས་ཅཱརྱ་སྭ་མི་ཇི་སྐུ་ཚེ་བོའི་ཏེ་སྤང་པོ་བཏང་ཨིན་ནོག། མི་ཚེ་ནང་ང་ཏེ་ཚེ་ཚུགས་པ་ཤུགས་གངས་ཏེ་ཡོད་དེ་ཨིན་ནོག། ནམ་ཚུགས་པ་མི་ཚེ་ནང་ང་ཤེས་འདོད་གང་མི་གང་ལྷོབ་ཅེས་སི་འདོད་པ་མེད་ཁན་མི་ཆ། ཏེ་ན་ཕི་ཡ་ང་ཏང་ངི་ནམ་སང་འདྲ་རང་རྒྱབ་བ་ལུས་ཏེ་ཡོད་སམ་མ་གོས། ང་ཏང་ཨི་བོ་མ་ཐོབ་ཏེ་སང་ད་ང་ཏང་ཨི་བོ་ལྷས་པིན་ན་ཡང་ང་ཏང་ཨི་བོ་ལབ་ཉན་ཅེས་མ་ནོག་ཨང་སམ་མ་གོས། ཡང་རྐྱེན་ལ་བིང་ཉན་ཅེས་མ་ནོག་སམ་མ་གོས། ངེ་ཅེས་པའི་ཡུལ་མི་ཀུན། དག་ས་ང་ཏང་ངི་ཤེས་འདོད་དི་ཀ་ནེ་སོ་མ་ཞིག་ལྷབ་ཅེས་སི་སྤེ་ར་བཏང་ངད་པིན། ལོ་སོ་མའི་ནང་ང་དམ་བཅའ་སོ་མའི་སྤེ་ར་བཏང་ངད་པིན། མི་ཁ་ཅིག་ཨི་ཟུག་ཡོད་དེ་ཨིན་ནོག། ག་ཀུན་ནི་ཆད་མེད་ལ་སོ་མ་ཞིག་ཅོ་ཨིན་དུག་ག་ནོག། དམ་བཅའ་སོ་མ་ནང་བཞིན་གྲུབ་ཅུག་ཨིན་ནོག། ཉེ་རང་ཡང་ཉེ་རང་ངི་མི་ཚེ་ནང་ང་ཨི་བོའི་ཚོར་བ་ཡོངས་ཏེ་ཡོད་འགྲོ། ནམ་ང་ཏང་ངི་སྤྱི་ཚོགས་སི་ཕི་ཡ་ཅིག་ཅོ་བ་ཞིག་དང་མ་མང་པོ་ཞིག་ཅོ་ཅེས་སི་སྐབས་སྤྱི་ཚོགས་ཁོ་རང་ངི་ང་ཏང་ང་བཏང་ང་ནོག། ལྷ་མོ་ཐོང་ཁན་ནི་ལས་ཀུན་ནི་ཀ་ནེ་ཡང་ལས་ཆེན་མོ་ཀུན་གྲུབ་ཅེས་སི་སྤོབས་པ་ཐོབ་བ་ནོག། ཨིན་ན་ཙོགས་སི་ཁྱོག་ཐོང་ཞིག་སྐུ་ཞབས་པྲ་དིབ་སང་ཝན་ཨིན་ནོག། སང་ཝན་ནི་2016་ནེ་ཕར་ལ་ཧི་ལིང་ཧི་མ་ལ་ཡས་མི་ཡི་ཀ་ལས་འགུལ་ཞིག་ཧྲུལ་ཨིན་ཞིག་དང་ཨིན་ནོག། ཁོང་ངི་ཁོང་རང་ངི་ཊིམ་དང་ཝོ་ལན་ཊི་ཡརས་ཀུན་དང་ཉམ་པོ་ཧི་མ་ལ་ཡའི་གནས་ས་སོ་སོའ་སྐྱོད་དེ་སྐོར་ཡངས་པ་ཀུན་ནི་པ་ལཱས་ཊིག་ཕངས་ཏེ་ཆ་ཁན་ཀུན་ཏུས་ཏེ་ལག་མོ་ཅོ་འ་ནོག། པྲ་དིབ་ཇི་དག་ས་ཚུགས་པ་ཧི་མ་ལ་ཡའི་སྐོར་ཡངས་སི་གནས་ས་སོ་སོ་ནེ་ཊན་མང་པོའི་པ་ལཱས་ཊིག་ཏུས་ཏེ་ཨིན་ནོག། ཨིན་ན་ཙོགས་ལ་ཀར་ནཱ་ཊ་ཀའི་གཞོན་ནུ་ཨ་ནུ་དིབ་དང་མ་ནུ་ཤ་ཨིན་ནོག། ཨ་ནུ་དིབ་དང་མ་ནུ་ཤའི་སྔོན་མ་ནོ་ཝེམ་བར་རི་ཟླའི་ནང་ང་བག་སྟོན་ཅོས་ཏེ་ཨིན་ནོག། བག་སྟོན་ནི་སྟིང་ནེ་གཞོན་ནུ་མང་པོ་ཞིག་འཁོར་ར་ཆ་ནོག། ཨིན་ནའང་ཁོང་ཉིས་ཀོའི་སོ་སོ་ཞིག་ཅོས་ཏེ་ཨིན་ནོག། ཁོང་ཉིས་ཀོ་མི་ཀུན་ཕི་ལོག་ག་འཁོར་ར་ཆ་ཁན་བོ་ཐོང་། ཨིན་ནའང་ཀ་རུ་འ་ཆ་ནའང་ཁྱིམ་ས་སྐངས་ཏེ་ཕངས་ཏེ་ཡོད་ཁན་བོའང་ཁོང་ཉིས་ཀོའི་ཐོང་། ཀར་ནཱ་ཊ་ཀའི་སོ་མེ་ཤ་ཝར་བིཆ་སི་ཀ་ཨིན་ན་གནས་ལུགས་པོ་ཡོད་དེ་ཨིན་ནོག། ཨ་ནུ་དིབ་དང་མ་ནུ་ཤའི་སོ་མེ་ཤ་ཝར་བིཆ་སི་ཀ་མི་མངས་ག་ཀུན་ནི་ཁྱིམ་ས་ཕངས་ཏེ་སོང་། ཏེ་ཀུན་ལག་མོ་ཅོ་ཅེས་སི་ཐག་བཅད་ལེན་ཏེ་ཨིན་ནོག། ཁོང་ཉིས་ཀོ་ལོགས་ཏེ་རྒྱ་མཚོའི་མཐའ་མའི་གནས་ས་ཀུན་ནི་ཁྱིམ་ས་ཏུས་ཏེ་ལག་མོ་ཅོས། ཨ་ནུ་དིབ་བི་ཁོང་རང་ངི་ཨི་དམ་བཅའ་ལེན་ཁན་ནི་སྐོར་ལ་སོ་ཤལ་མི་ཌི་ཡའི་ཀ་ཤེར་ཅོས་ཏེ་ཨིན་ནོག། ཏེའི་སྟིང་ནེ་ཁོང་ཀུན་ནི་ཨི་བསམ་བློ་རྒྱ་ཅན་ནི་ཀ་ནེ་སྤོབས་པ་ཐོབ་སྟེ་གཞོན་ནུ་མང་པོ་ཞིག་ཁོང་དང་འབྲེལ། ཉེ་རང་ང་ཚོར་ཏེ་ཧ་ལས་ཨིན། ཁོང་ཚང་མ་ལོགས་ཏེ་སོ་མེ་ཤ་ཝར་བིཆ་སི་ཀ་ནེ་ཀི་ལོ་800་འི་སང་མང་ངེ་ཁྱིམ་ས་ཏུས་ཏེ་ཨིན་ནོག། ཁྲོ་པ་ཀུན་ཨི་བརྩོན་འགྲུས་ཀུན་ནི་དཀྱིལ་ལ་ང་ཏང་ང་ཨི་བོ་བསམ་བློ་ཏང་གོས། ཨི་ཁྱིམ་ས་ཀུན་ཨི་བིཆ་ཀུན་ནི་ཀ་ཨི་རི་ཀུན་ནི་ཀ་ཀ་ཟུག་ག་ལེབས་ཏེ་ཨིན་ནོག། ང་ཏང་ང་པྲ་དིབ་དང་ཨ་ནུ་དིབ་མ་ནུ་ཤ་ཀུན་ཙོགས་ལ་གཙང་སྦྲའི་ལས་འགུལ་ཧྲུལ་གོས་ཤེས་ཨིན་ནོག། ཏེ་སང་སྔོན་ལ་ང་ཏང་ངི་ཁྱིམ་ས་མི་ཕང་ཅེས་སི་ཁས་ལེན་བོའང་ཅོ་གོས་ཤེས་ཨིན་ནོག། ཡང་སྭཆ་བྷ་རད་ལས་འགུལ་ལི་དམ་བཅའ་དང་པོ་ཨིན་ན་བོ་ཨིན་ནོག། ངས་ཉེ་ཞ་སྤེ་ར་ཞིག་ཨི་ཏུས་སྐུལ་ཨིན། ཀོ་རོ་ནའི་བཞག་སྟེ་ད་ལོ་ཨི་བི་ཀ་གྲོས་བསྡུར་རྒྱལ་ལ་ཞིག་ཆ་མ་ཐུབ། ང་ཏང་ངི་རྒྱལ་ཁབ་པོ་སིང་གལ་ཡུས་པ་ལཱས་ཊིག་མེད་ཁན་ཅན་གྱུར་ཅུག་ཅེས་ཨིན་ནོག། ཨི་བོའང་2021་གི་དམ་བཅའི་ནང་ང་ཅིག་ཨིན། དམ་བཅའི་ཁྲོད་ན་ཅིག་ཅིག་ཨིན་ནོག། སྟིང་མཇུག་ག་ངས་ཉེ་ཞ་ཀུན་ལ་ལོ་སོ་མ་མ་མང་པོ་བཀྲ་ཤིས་བདེ་ལེགས་ཞུའད། ཉེ་རང་ཁམས་བཟང་བཞུགས་ས་མཛད། ཉེ་རང་ངི་ནང་ཚང་ཁམས་བཟང་བོར་ར་མཛད། སྟིང་མ་ལོའི་ཇན་ཝ་རི་ཟླའི་ནང་ང་ལོ་སོ་མའི་ནང་ང་མན་ཀི་བཱད་ཆ་ཅེས་ཨིན་ནོག། ཏེ་ཏེ་ཚུགས་པ་མ་མང་པོ་ཐུགས་རྗེ་ཆེ།